ତାହା ପୁଣି ମୁଁ ତୁମ ଜୀବନ। ତୁମକୁ ନେଇ ଆଚ୍ଛା ନୀତି ଦେଖୁଛି କଣ ଦେଖୁଛ? ନୂଆ ସୁଖ ସପନ ନୂଆ ସୁଖ ସପନ ମନା କରି ଦେଲେ ହୋ ପିଆ ମତେ ଆଚ୍ଛା ହାରିବି ଜୀବନ। ଆରେ ହାରିନ କେ ମନା କଲା ତୁମକୁ? प्रेम प्रेम हो जा। अच्छा हाँ तमे कोन भला पाइबा प्रेम कोन जानि ना? मो प्रेम प्रेम किछि जानि नि हला। सत्तर जानि ना? सत्तर जानि नि। ए प्रिया हां तुमे मोरा सागरा मु तुम्हारा झरना तमे झरना मोरा चंद्रमा मु तुम्हारा जटना मोरा सागरा मु तुम्हारा झरना मोरा चंद्रमा मु तुम्हारा जटना मना करी गृह को जीवा विलंब हो जाऊ मु मो गृह को जीवी। अच्छा हाँ सतर तुम चली जीव सत्तर चली जीवी। ए प्रिया हाँ मो परिका झिया तुमको केबे भी मिलबेनी जानी जीव आज काली का झियो मानक समस्त विषय मु जानी छी हैला। कोन जानि छ मो कोन जानी छी? अरे कोन जानि छ? समस्त विषय जानी छी। कोन जानि छ? कहिबी पहिला कहिबी ताले सुनो कुहा देखा आज काली का झियो माने सुंदर पिला देखी पाखरे जाई पासंती। अच्छा हाँ तापरे तापर कथा मध्य हंती। अच्छा आ जानी छ कोन एमिति समय आसिले अलगा पुआ संगे चली जानती। नाई म तमे मिछा सत्य कहूची ए परी अभुला कथा कई मते भूलेबा पई चेष्टा करे ना। तुमको हाथ जोड़ुची चली जाओ
ଚାଲି ଯିବି ହଁ ଚାଲି ଯା ତୁମକୁ ନ ପାଇଲା ଯାଏ କୁଆଡ଼େ ବି ଯିବିନି। ଦେଖ ଯା ରୂପସୀ ମାଲାଲ নীল নয়না আচ্ছা রূপসী মালাল নীল নয়না মতে প্রেম প্রেম কথা আউ কহনা মতে মিঠা মিঠা কথা আউ কহনা দূরে রুহা মনে হাত ছুয়ানা দূরে রুহা মনে হাত ছুয়ানা তোম নারী জাতির গোটে ছলনা তোম নারী জাতির গোটে ছলনা तुमको चिन्ह नहीं जाने नहीं और तुम प्रेम प्रेम हो जा আচ্ছা अचिन्हा जाना मत परदेसिया काहे करू प्रेम अचिन्हा जाना मत परदेसिया काहे करू तू प्रेम नुई जगृहे पितांकु जाई कह जा निज गृह पितांकु जाई कह मठारु तू आशा आउ करना मठारु तू आशा आउ करना तम नारी जातिर गोटे छलना तुम नारी जातिर गोटे छलना अरे तुमको एते बुझौछि हाथ मध्य जड़ुछि कान धरुछि तो बुझुना काहे আচ্ছা हां ତାମାନେ ତମେ କ'ଣ ମୋ ପ୍ରେମରେ ରାଜି ହେବନି? ମୁଁ ତମ ପ୍ରେମରେ ରାଜି ହେବିନି ହେଲା ସତରେ ରାଜି ହେବନି? ସତରେ ରାଜି ହେବିନି ଆଚ୍ଛା ହୁଁ ମୁଁ କ'ଣ ସୁନ୍ଦରୀ ନୁହେଁ? ମୁଁ ସେ କଥା କହିଲିନି ତମ ପ୍ରେମରେ ମୁଁ ରାଜି ହେବିନି ସତରେ ହେବନି? ସତରେ ହେବିନି ଏ ବିର ହଁ ତୁମକୁ ନ ପାଇଲେ ମୁଁ କ'ଣ କରିବି ଜାଣିଛ? କଣ କରିବ କ'ଣ କରିବି ଜାଣିଛ ନା? ଆରେ କଣ କରିବ ଆରେ ବାବା ମୁଁ ତୁମକୁ ଭଲ ପାଉଛି। ହଁ ଭଲ ତ ପାଉଛି ବହୁତ ଥରୁଟି ବିଶ୍ୱାସ କର ମୁଁ ମୁଁ ବିଶ୍ୱାସ କରିବି ହେଲେ ମୁଁ ତୁମକୁ ଭଲ ପାଇବିନି ପାଇବନି? ହଁ ତୁମକୁ ନ ପାଇଲେ ମୁଁ କୁଆଡ଼େ ବି ଯିବିନି। ଯାଅ ଚଳିବ ଏ ବିର ହଁ ଜାଣିଛ ନା ହଁ ସେ ପାଖ ଗୋଟେ ଝରଣା କୂଳ ଦେଖା ଯାଉଛି ଯାଅ ଆଉ ତା ଉପରେ ଗୋଟିଏ ପର୍ବତ ଅଛି ଯାଉନ ଦେଖିପାରୁଛ ନା? ସେଇ ପର୍ବତକୁ ଚଢ଼ି ସେ ଝରଣା କୂଳରେ ମୁଁ ଆତ୍ମହତ୍ୟା କରିଦେବି। ଯାଅ ଯଥା ଶୀଘ୍ର ଯାଅ ସତରେ ଚାଲିଯିବି। ସତରେ ଯାଅ ଆରେ ଯାଉଛି ଯାଉନ ପରେ ମତେ ଡାକିବନି। ଆରେ ମୁଁ କାହିଁକି ଡାକିବି ଆରେ ଯାଉଛି ମ ଯାଉନ ଆରେ ଯାଉଛି। ଯାଅ ମ ଆରେ ସତ
ସତରେ ହିଁ ଚାଲିଗଲା। ଆଜିକାଲି ଝିଅ ପିଲାକୁ କହି ହବନି, ଯାହା କହନ୍ତି ତାହା କରନ୍ତି। ନା ନା ରେ ବାବା, ତାକୁ ଦେଖିବାକୁ ହେବ। ଆଉ ଯଦି ପର୍ବତରୁ ଝରଣା କୂଳକୁ ଡେଉଛି ତାହେଲେ ମୋତେ ରକ୍ଷା କରିବାକୁ ପଡ଼ିବ। ତାହେଲେ ଯାଏ। हे भगवान तमे मते मारिला କାହିଁକି ମାରିଲି ତୁମକୁ ଜଣା ନାହିଁ? काहे मारिला କାହିଁକି ମାରିଲି ଏତିକି ମଧ୍ୟ ତୁମକୁ ଜଣା ନାହିଁ? अरे को अधिकार मते मारिला ଆରେ ଭଲ ପାଇବା ଅଧିକାରୀ আমি। माने ହଁ तमे मते भलो पाउछ ଭଲ ପାଉଛି सतर भल पाउछ ସତରେ। ଆଉ ଯଦି ମରିଯିବ ତାହେଲେ ମୋତେ ପାପ ଲାଗିବ। ତେଣୁ ତୁମକୁ ମୋତେ ଭଲ ପାଇବାକୁ ପଡ଼ିବ। अच्छा ए ହୁଁ बंधु ହଁ तमे मते सतर भल पाउछ ସତରେ ଭଲ ପାଉଛି। सेति पई मते मारिला ना ହଁ ए देखो ମୁଁ ପରା ତମକୁ ଭଲ ପାଉଛି ଆଚ୍ଛା ତମେ ମତେ ଭଲ ପାଅ ହଁ ଭଲ ପାଉଛି।